ຈົ້າເປີດໃໝ່ ອັນນີ້ເຂົາເຈົ້າເປີດໃໝ່ນະທຸກຄົນ ເບິ່ງ ປາ ໂອ້ ເຂົາເຈົ້າເປີດ ຖ່າຍຮູບກັນແບບສວຍງາມ. ອັນນີ້ກໍຄືສວຍແຮງ ທຸກຄົນເບິ່ງ ປ້າ ເຂົາເຈົ້າມານັ່ງ ມານັ່ງພັກຜ່ອນ ເຂົາເຈົ້າມານັ່ງພັກ ເຂົາເຈົ້າມານັ່ງພັກ. ວ້າ ລົດໄຟ ລົດໄຟຊົນກັນມາແລ້ວ ລົດໄຟຊົນກັນ ຍັງໄງ? ເອີ ວ້າວ ສະບາຍດີເດີ ພີ່ໆ FC ທັງຝັ່ງໄທຝັ່ງລາວນະຄະ. ຕອນນີ້ນ້ອງຂວັນຢູ່ທີ່ສວນລອຍຟ້າ ເຊັນທຣັນປາກນະຄະທຸກຄົນ. ນີ້ທຸກຄົນ ເຫັນອະໄລໄໝ? ເຫັນຫຍັງບໍ່ທຸກຄົນ? ນີ້ ລົດໄຟຟ້າ. ນີ້ຄືຄວາມສະດວກສະບາຍຂອງເມືອງໄທ ນີ້ກໍຄືລົດໄຟຟ້າ BTS ນະຄະທຸກຄົນ. ໂອ້ ມີຫຼາຍເສັ້ນທາງອີ່ຫຼີພີ່ໆ ເບິ່ງນີ້ ບໍ່ຈັກທາງລົດ ແລ້ວກໍບໍ່ຈັກທາງລົດໄຟພ້ອມນະທຸກຄົນ. ມາ ໄປແລ້ວ ວ້າວ ປາດ ທຸກຄົນເບິ່ງ ຖະໜົນນີ້ກໍມີຫຼາຍຊັ້ນນະທຸກຄົນ. ໂອ້ ໜຶ່ງຊັ້ນ ສອງຊັ້ນ ສາມ ສີ່ຊັ້ນພຸ້ນໃດ໋ທຸກຄົນ. ມີຊັ້ນໃຕ້ດິນນຳຢູ່ຂ້າງລ່າງ. ລົດຫຼາຍອີ່ຫຼີ. ນີ້ກໍໃກ້ຊິສົງການແລ້ວທຸກຄົນ ລົດກໍຍັງຫຼາຍຢູ່ນະ ລົດກໍຍັງຫຼາຍ ຄົນກໍຫຼາຍຢູ່. ເພິ່ນຍັງແບບວ່າກຳລັງກຽມໂຕຊິໄປ ຊິກັບຕ່າງຈັງຫວັດເນາະ ຫຼືວ່າກັບບ້ານ. ນີ້ເຮົາກະມາຖ່າຍວິວໃຫ້ພີ່ໆ FC ໄດ້ເບິ່ງໄດ້ຊົມກັນ. ໄປເດີ ນ້ອງຂວັນຊິພາໄປເບິ່ງໄປຊົມບັນຍາກາດເນາະ ແຖວລອບໆເຊັນທຣັນປາກນະຄະທຸກຄົນ ວ່າມັນຊິງາມສ່ຳໃດເນາະ. ໄປເດີ ເຮົາໄປເບິ່ງໄປຊົມກັນເລີຍ. ນີ້ນະຄະທຸກຄົນ ນີ້ກະຄືຢູ່ທີ່ຊັ້ນດາດຟ້າທຸກຄົນ. ແປກໃຈບໍ່ວ່າບົນດາດຟ້າກໍຍັງມີຮ້ານອາຫານນະຄະທຸກຄົນ. ໂອ້ ຕອນນ້ອງຂວັນມາຕອນນັ້ນ ນ້ອງຂວັນຍັງບໍ່ເຫັນເລີຍວ່າເຂົາເຈົ້າເປີດໃໝ່. ອັນນີ້ເຂົາເຈົ້າເປີດໃໝ່ນະທຸກຄົນ ເບິ່ງ ປາ ໂອ້ ເຂົາເຈົ້າເປີດໃໝ່ ງາມອີ່ຫຼີ ງາມແຮງອີ່ຫຼີທຸກຄົນ. ນີ້ ເຂົາເຈົ້າມານັ່ງກິນອາຫານ. ວ້າວ ບັນຍາກາດດີແທ້. ປາດເຕີ ທຸກຄົນເບິ່ງນີ້ ນີ້ ນີ້ກໍສວນລຸມພິນີ ຕິດກັນເລີຍ. ນີ້ ສວນລຸມພິນີ. ອັນນີ້ກໍຄືວິວປະເທດໄທທຸກຄົນ ວິວປະເທດໄທ ວິວເມືອງໄທເດີນີ້. ນ້ອງຂວັນໃຫ້ເບິ່ງ ງາມ ງາມແຮງ ບອກໄດ້ເລີຍວ່າເປັນອີ່ຫຍັງທີ່ແບບງາມແຮງນີ້ທຸກຄົນ. ມີຕຶກສູງຫຼາຍຊັ້ນ. ນີ້ ນ້ອງຂວັນກໍມາຫຼາຍເທື່ອ ຫຼາຍຄັ້ງຫຼາຍເທື່ອແລ້ວຢູ່ເຊັນທຣັນປາກ ແຕ່ວ່າລອບນີ້ກໍຄືມີການປ່ຽນໄປອີກແລ້ວ ມີການປ່ຽນແປງອີກແລ້ວທຸກຄົນ. ມີການປ່ຽນແປງອີກແລ້ວ ນັ້ນກໍຄື ສິ່ງນັ້ນກໍຄື ນີ້ເລີຍ ຮ້ານອາຫານເປີດໃໝ່ນະຄະທຸກຄົນ ທີ່ວ່ານ້ອງຂວັນກະລໍເບິ່ງມາດົນແລ້ວເນາະ ແຕ່ມາມື້ນີ້ກໍຄືເພິ່ນເປີດລຽບຮ້ອຍ ນີ້ເລີຍ ເປັນການເປີດອັດຕະໂນມັດແລ້ວບາດນີ້. ນີ້ ບັນຍາກາດກໍຖືວ່າງາມພໍສົມຄວນເນາະ. ລູກຄ້າກໍຫຼາຍເນາະທຸກຄົນເບິ່ງ. ວ້າວ ມານັ່ງຊົມວິວກັນແບບ ໂອ້ໂຫ ມີແຕ່ຊາວຕ່າງຊາດທັງນັ້ນເລີຍນະທຸກຄົນ ມີແຕ່ຊາວຕ່າງຊາດມານັ່ງຊົມວິວ ມານັ່ງຈິກນ້ຳເຢັນໆເນາະ ແຖວນີ້. ປາດ ແຕ່ຮູ້ສຶກວ່າລົມແຮງນະທຸກຄົນ. ຄັນບໍ່ໄດ້ຍິນສຽງນ້ອງຂວັນ ຫຼືວ່າມັນສຽງລົມແຮງປານນີ້ກະ ຄັນຖ້າວ່າບໍ່ໄດ້ຍິນສຽງກະຂໍໂທດຂໍອະໄພນຳເດີພີ່ນ້ອງ ພໍ່ໆແມ່ໆ. ໂອ້ ສຽງລົມມັນແຮງ. ນີ້ ນ້ຳພຸເຂົາເຈົ້າປິດແລ້ວ. ແລ້ວກໍອ້ອມມັນໄປແລ້ວ ໄປແລ້ວ ນີ້ແຫຼະ ແຕ່ວ່າອ້ອມມັນ ເຫັນ ຄືມືດແທ້ ຄືມືດແທ້ ບັນຍາກາດຕອນເຢັນນີ້ຄືມືດແທ້ ແຕ່ບໍ່ເປັນຕາຢ້ານນະ ບໍ່ເປັນຕາຢ້ານ ແຕ່ອາກາດກຳລັງດີ ມືດແຕ່ວ່າອາກາດກຳລັງດີ ນີ້ທຸກຄົນ ຂວັນກໍຊິພາມາຍ່າງເບິ່ງບັນຍາກາດເນາະ ຢູ່ເຊັນທຣັນພາກ ດຸສິດອະລຸນພາກ ຖ້າເວົ້າຜິດຈັ່ງໃດກໍຂໍໂທດຂໍອະໄພນຳເດີພີ່ໆ. ໃຊ່ ໃຊ່. ມາລອບນີ້ເພິ່ນບໍ່ມີໄຟແສງສີນະ ແຕ່ວ່າເພິ່ນກໍມາ ມີຄົນມາທ່ຽວມາອັນນີ້ຢູ່ເນາະ ກໍຍັງມີຫຼາຍຢູ່ຄືເກົ່ານະທຸກຄົນ ຍັງເປັນສະຖານທີ່ແຫ່ງໜຶ່ງທີ່ຍັງນິຍົມກັນມາທ່ຽວ ຍັງມາອັນນີ້ຢູ່ເນາະທຸກຄົນເນາະ. ເບິ່ງຮ້ານອາຫານ ໂອ້ ຕອນນີ້ເນາະ ຂວັນຮູ້ສຶກຫິວເຂົ້າ ໂອ້ ວ້າວ ຜູ້ຄົນກໍຫຼາຍຄືເກົ່າທຸກຄົນ. ນີ້ໆ ທຸກຄົນ ນ້ອງຂວັນຊິໃຫ້ເບິ່ງ ນີ້ຈຸດໜຶ່ງ ຈຸດນີ້ກໍຄືເປັນຈຸດທີ່ນັກທ່ອງທ່ຽວມາຢືນຖ່າຍຄລິບ ມາຢືນຖ່າຍຮູບເນາະ ຖ່າຍຮູບກັນ ນີ້ ຢືນຖ່າຍຮູບກັນແບບຢ່າງສວຍງາມ ຖ່າຍຮູບກັນແບບສວຍງາມ. ໂອ້ ວິວງາມ. ງາມໆ. ອ້າວ ມີອີກເດ້ທຸກຄົນ ມີອີກເດ້ ມີຢູ່ຂ້າງຫຼັງ ມີ ປາດໂທ້ ງາມບໍ່ອ້າຍ? ອ້າຍປີເຕີງາມບໍ່? ງາມ ແຕ່ກ້ອງກໍບໍ່ງາມ. ກ້ອງອ້າຍສ່ຳໃດ ເອົາກ້ອງນ້ອງກໍສ່ຳນັ້ນແຫຼະ. ງາມອີ່ຫຼີ ບັນຍາກາດປະເທດໄທ. ໃສ່ໝວກກາງຄືນແຫຼະ ບໍ່ຮູ້ຄືກັນ ຈັກກາງຄືນກາງເວັນບໍ່ຮູ້ເລີຍ. ລ່າສຸດກໍບໍ່ຮູ້ຄືກັນນະນີ້. ນີ້ທຸກຄົນ ຍັງມີອີກນະທຸກຄົນ ຍັງບໍ່ໄດ້ໝົດພຽງສ່ຳນີ້ເດີ ກໍຄືຍາວແຮງທຸກຄົນ. ນີ້ ທາງລົງເພິ່ນກະ ທາງລົງນັ້ນ. ໂອ້ ສວຍ ສວຍງາມ ປາ ນີ້ນ້ຳຕົກທຸກຄົນ. ວ້າວ ນ້ຳຕົກສວຍໄໝ? ສວຍໄໝທຸກຄົນ? ນ້ຳຕົກ ນີ້ນ້ຳຕົກ ສວຍມາກ ງາມແຮງທຸກຄົນ ນ້ຳຕົກ. ມືດເລີຍ. ປາເຕີ ເຂົາເຈົ້າມາຢືນຖ່າຍຮູບກັນຢ່າງຄຶກຄັກເລີຍ. ໂອ້ ສວຍງາມ. ໄປ ເຮົາຍ່າງຕໍ່ອີກ ຍ່າງຕໍ່ອີກ. ວ້າວ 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 ບັນຍາກາດດີແທ້ ບັນຍາກາດດີແທ້. ນີ້ ໂອ້ ເມືອງໄທທຸກຄົນ ເມືອງແຫ່ງຄວາມຈະເລີນທຸກຄົນ ເມືອງໄທ ເມືອງແຫ່ງຄວາມຈະເລີນ. ທຸກຄົນເຫັນຫຍັງບໍ່? ນີ້ ສັນຍະລັກເມືອງໄທເພິ່ນ ໃຊ່ເລີຍ. ໂອ້ຍ ເພິ່ນປິດແລ້ວທຸກຄົນ ນ້ອງຂວັນວ່າຊິໃຫ້ເບິ່ງ ເຂົາຈະປິດເລີຍ. ຄືແບບບອກໄດ້ເລີຍວ່າສວຍງາມແຮງ ໜ້າທຶ່ງແຮງເລີຍ. ນີ້ຕຶກ ມີແຕ່ຕຶກສູງໆເລີຍທຸກຄົນ. ໂອ້ໂຫ ຄວາມຈະເລີນ ຂອງເມືອງໄທ ຄວາມຈະເລີນຂອງເມືອງໄທນີ້ແຫຼະ. ໂອ້ ນີ້ ນ້ອງຂວັນຊິໃຫ້ເບິ່ງ ນີ້ ທາງນີ້ ທາງນີ້ກໍຄືສວຍແຮງ ຄົນແບບວ່າ ເຂົາເຈົ້າມານັ່ງ ມານັ່ງພັກຜ່ອນ ເຂົາເຈົ້າມານັ່ງພັກ ເຂົາເຈົ້າມານັ່ງພັກ ມານັ່ງຊົມບັນຍາກາດດີໆ ຢູ່ບົນດາດຟ້າ. ແປກໃຈບໍ່ທີ່ວ່າມີດາດຟ້າ ແລ້ວກໍມີໝ່ອງນັ່ງ ບໍ່ໄດ້ເສຍເງິນເລີຍທຸກຄົນ ມານັ່ງແບບບໍ່ຕ້ອງເສຍເງິນເລີຍ. ຄວາມສວຍງາມ. ລົງໄປນີ້ກໍຊິເປັນຖະໜົນ ນີ້ ລົງໄປນີ້ກໍເປັນຖະໜົນ. ໂອ້ ບັນຍາກາດດີ ນີ້ບັນຍາກາດຢູ່ເມືອງໄທ. ຄັນຖ້າໃຜບໍ່ຮູ້ນີ້ກໍຊິຄິດວ່າເປັນອັນຕ່າງປະເທດ ເປັນແບບປະເທດອື່ນໆຫັ້ນນະທຸກຄົນ ປະເທດບໍ່ແມ່ນປະເທດໄທຈັ່ງຊີ້ນະ. ນີ້ ສວຍງາມແຮງ. ໂອ້ ຢາກໃຫ້ພໍ່ແມ່ມາທ່ຽວເດ້ເນາະ ບັນຍາກາດແບບນີ້ຄືສຸດຍອດແຮງ. ນ້ອງຂວັນນະຢາກໃຫ້ພໍ່ແມ່ມາທ່ຽວ ແຕ່ວ່າບໍ່ມີໂອກາດໄດ້ພາພໍ່ແມ່ມາທ່ຽວເລີຍ. ປາດໂທ້ ຄັນເພິ່ນໄດ້ມານີ້ກໍຄືຊິມີຄວາມສຸກຫັ້ນນະທຸກຄົນ. ການທີ່ເຮົາເອົາພໍ່ແມ່ມາທ່ຽວຈັ່ງຊີ້ຫັ້ນນະ ບັນຍາກາດແບບນີ້ເພິ່ນຄືຊິມັກ ເພິ່ນຄືຊິມີຄວາມສຸກ. ນ້ອງຂວັນຄິດໄດ໋ວ່າມື້ໜຶ່ງຢາກເອົາແມ່ມາຫັ້ນນະ ແຕ່ວ່າແມ່ເພິ່ນກໍເຖົ້າແລ້ວ ກໍແບບ ກໍເອົາມາບໍ່ໄດ້ຊີ້ ເພິ່ນເມື່ອຍ ເພິ່ນນັ່ງລົດບໍ່ໄດ້ຊີ້ນະທຸກຄົນ. ກໍເຂົ້າໃຈເພິ່ນຫັ້ນແຫຼະເນາະ. ໂອເຄເນາະ ນ້ອງຂວັນກໍຊິໄດ້ຈົບຄລິບເດີ ຈົບຄລິບໄວ້ພຽງເທົ່ານີ້ເດີຈ້າ. ດຽວພົບກັນໃໝ່ຄລິບໜ້າເດີຈ້າ. ສະບາຍດີ ສະຫວັດດີຄ່ະ. ນີ້ລົດໄຟມາ ລົດໄຟມາອີກແລ້ວ. ໂອ້ ລົດໄຟມາ. ບາຍ ບາຍບາຍ.